ଅଲୋଡ଼ା ହେଲା ନବଜାତ ଶିଶୁ ପୁଅ। ମାତୃତନେ ଲାଗଲା କଲଙ୍କ। ଜନ୍ମିତ ନବଜାତ ଛୁଆକେ ଅଲୋଡ଼ା ମନେ କରି ଅଖା ବସ୍ତାନେ ଗୋଡ଼େଇ କରି ଫିକିଦେଲା ନିଷ୍ଠୁର ମା। ଏନ୍ତା ଗୁଟେ ଘୃଣ୍ୟ ଘଟଣା ଘଟିଛେ ସମ୍ବଲପୁର ଜିଲ୍ଲା କୁଚିଣ୍ଡା ଥାନା ଖଣ୍ଡକଟା ଗାଁନେ। ଗାଁ ବନ୍ଧ ହୁଡ଼ାନୁ ମିଲିଛେ ଅଖା ବସ୍ତାନେ ବନ୍ଧା ହେଇକରି ପଡ଼ିଥିବାର ନୂଆ ଭାବେ ଜନ୍ମିଥିବାର ଶିଶୁପୁତ୍ରର ମଲା ଦିହିଁ। ଗଲା କାଏଲ୍ ଦୁଇପହରର 2 ବଜେ ବେଲକେ ବସ୍ତାର ଚାରିଆଡ଼େ କୁକୁର ବୁଲିକରି ଟଣା ଉଟନା କରୁଥିବାର ବେଲକେ ସନ୍ଦେହନେ ଗାଁବାସୀଙ୍କର ଦ୍ୱାରା ସେ ବସ୍ତାକେ ଖୋଲା ଯାଇଥିବାର ବେଲକେ ସେଥିନୁ ଗୁଟେ ଛୋଟ ଛୁଆର ମଲା ଦିହିଁ ଉଦ୍ଧାର ହେଇଛେ। ହେଲେ କିଏ କେନ୍ ପରିସ୍ଥିତିନେ ଆର୍ କାଁ କରି ସେ ଛୁଆକେ ଫିକି ଦେଇଥିଲା, ସେଟା ସ୍ପଷ୍ଟ ନାଇଁ ହେଇପାରି। ତେବେ ଘଟଣା ଠାନକେ କୁଚିଣ୍ଡା ପୁଲିସ ପହଞ୍ଚି କରି ସେ ଛୁଆର ମଲା ଦିହିକେ ଉଦ୍ଧାର କରି ବ୍ୟବଚ୍ଛେଦ ଲାଗି କୁଚିଣ୍ଡା ଉପଖଣ୍ଡ ଡାକ୍ତରଖାନାକେ ପଠେଇ କରି ତଦନ୍ତ ଜାରି ରଖିଛେ।